ཡ་ཇུ་ལེ། ཏེ་ནེ་ནང་པའི་ཆོས་སྐུལ་ཚོགས་པའི་ནང་བཞུགས་པའི་ཏེ་ནེ་ཚོགས་གཙོ་ཀ་བཀྲ་ཤིས་དབང་རྒྱལ། དགེ་བཤེས་ལྷན་རྒྱས། མཁན་པོ་ལྷན་རྒྱས་དང་མཁས་པའི་དབང་པོ་ལྷན་རྒྱས་ལ་བཀྲ་ཤིས་བདེ་ལེགས་ཞུས་ཏེ་དག་ས་ཡི་གོང་ང་ཏེ་ནེ་རྒན་རིག་འཛིན་ལས་ཏེ་ནེ་བརྙན་ཐུང་ཆུང་ངུན་ཅིག་བི་ཌིའོ་ཀི་ལིབ་ཆུང་ངུན་ཅིག་ག་ལ་མཛད་དེ་འདུག། ཀ་བོ་ཏེ་ནེ་ང་ཏང་ངི་རྡོ་རྗེ་གདན་ཡ་བྱང་ཆུབ་ཤིང་དྲུང་ད་ཏེ་ཡ་གཞོན་ལ་ཏེ་ནེ་དེག་བདེན་པའི་ང་ཏང་ཀ་སྟོབས་རྒྱས་ལས་ཁོང་ཏེ་ནེ་དག་ས་རྡོ་རྗེ་གདན་ལ་བཞུགས་ཏེ་ནོག། རྡོ་རྗེ་གདན་ལ་བཞུགས་ཏེ་ཡོད་པ་སང་ཁོང་ནེ་བར་བར་ལ་གུང་སེང་ཡོད་ད་ཅིག་ནང་ཏེ་ནེ་རྡོ་རྗེ་གདན་ནི་གནས་སྐོར་དང་ཏེ་ནེ་རྡོ་རྗེ་གདན་ནི་ཏེ་ནེ་ཉེ་འཁོར་དང་ཏེ་ནེ་སངས་རྒྱས་ཀྱི་ཏེ་ནེ་གནས་མ་མང་པོ་ཅིག་ཡོད་ཀྱག། ཏེ་གུན་ཏེ་ནེ་མཇལ་ལ་ལ་ཕེབས་ཟ་ནེ་ཏེ་ནེ་གནས་གུན་ནི་ལོ་རྒྱུས་གུན་རྒྱུས་མ་ཆ་མ་དཀའ་ངལ་ཙོགས་རིག་ཕེབས་ས་རག་མོལ་ལ་རག། ཏེ་སྐྱོད་པ་སང་ཏེ་ནེ་ཏེ་སང་ང་ལ་ངས་དེག་ཞིག་གི་རི་བོ་བྱ་རྐང་ངི་བོ་ཅི་ནོག། ཏེ་སྐོར་ལ་ཞིག་ཁོང་ནེ་གསུང་མོལ་ལ་རག། ཀ་བ་ཏེ་ནེ་གུར་པ་ཞུས་ཏེ། ཨི་ཟུག་གུ་རུ་པ་ཏེ་ནོག་པ་ལེ། གུ་རུ་པ་ང་ཏང་ཨི་ཟུག་ག་དག་ས་ཚིག་པོ་ཁྱོལ་སོང་སྟེ་གུར་པ་གུར་པ་ཟེར་ཏེ་གུ་རུ་པ་ཏེ་སྐོར་ལ་ཏེ་ནེ་ཡ་ནི་གུ་རུ་པ་ཞུ་ན་ཏེ་ནེ་བླ་མའི་ཞབས་རྗེས་ཞུ་ཡ་ཙོགས་ལ། ཏེ་ནེ་ཏེ་ཏེའོ་དང་མཉམ་པོ་ཏེ་ནེ་མ་རྡོ་རྗེ་གདན་ནི་གཡས་གཡོན་གུན་ལ་མ་སྐུ་གསུང་ཐུགས་རྟེན་མང་པོ་ཞིག་བྱིན་ཅན་མང་པོ་ཞིག་བཞུགས་ཏེ་ཡོད་ཀྱག། ཏེའོ་ནེ་སྐོར་ལ་ཏེ་ནེ་བྲིས་ཡ་མཛད་ད་རག། ཨིན་ནའང་མདང་ཅིག་ཁོང་ཏེ་ནེ་རྡོ་རྗེ་གདན་ནི་མཆོད་རྟེན་ཆེན་མོ་མཇལ་ལ་ལ་ཕེབས་པིན་མོལ་ལ་རག། ཏེ་ནེ་ཏེ་བོ་མ་ནེ་ཏན་ཏན་ཅིག་རྒྱུས་ཆ་མི་རུག། རྡོ་རྗེ་གདན་པོ་ཅི་ནོག་མོལ་ཏེ་བྱང་ཆུབ་ཤིང་དྲུང་པོ་ཅི་ནོག་མོལ་ཏེ་ཏེའོ་ཏེ་ནེ་ཁོང་ནེ་ཨིན་ནའང་དག་ས་ཨིན་ནའང་རྒན་ལས་ཀ་བདེ་མོ་མཇལ་ཏེ་གསུང་ང་མཛད་ད་རག། ད་ངས་ང་རང་ཡང་བསམ་ཚུལ་ཙོགས་ཤིག་ཀའོ་ཏེ་ནེ་ད་རྡོ་རྗེ་གདན་ནི་བྱང་ཆུབ་ཤིང་དྲུང་དང་དག་ས་ང་ཏང་མཆོད་རྟེན་བཞེངས་ཁན་ནི་ཏེ་ནེ་ང་ཏང་གནས་བཤད་ཙོགས་པོ་མ་ནེ་འདྲ་མི་འདྲ་མ་མང་པོ་ཞིག་འདུག་ལེ། ཏེ་ནང་ནེ་ཏེ་ནེ་དག་ས་ང་ཏང་ཊི་བེ་ཊན་བུ་དྷི་ཛམ་ཞུ་ན་ང་ཏང་དག་ས་བོད་དེ་ཏེ་ནེ་ལྗོངས་སི་ནང་པ་གུན་ནི་དགེ་འདུན་ཆོས་འཕེལ་ལས་ཏེ་ནེ་རྒྱ་གར་གནས་གཟིགས་པོ་གཞི་བཟུང་བ་མཛད་འདུག་མང་ཆེ། འོ་ད་ཏེ་སང་སྔ་ལ་ཏེ་ནེ་བདེན་པའི་ཏེ་ནེ་དག་ས་ང་ཏང་རྒྱ་ནག་གི་ཏེ་ནེ་དགེ་སློང་ཧྥ་ཡན་སང་ཞུ་ཁན་དང་ཧེ་ཝན་སང་ཞུ་ཁན་གུན་ནི་ཏེ་ནེ་མ་ལོ་རྒྱུས་རྒྱལ་ལ་ཞིག་མ་ཏེ་ནེ་ང་ཏང་ཅི་ཞུ་ཆོག་ད་ཁུངས་བཙུན་པོ་ཞིག་ཡོད་དེ་ནོག། འོ་ཏེའོ་མེན་པ་ཏེ་ནེ་ཏཱ་ར་ནཱ་ཐའི་ཏེ་ནེ་ཆོས་འབྱུང་ཡོད་དེ་ནོག། ཆག་ལོའི་ཆོས་འབྱུང་ཡོད་དེ་ནོག། ཏེའོ་སྐྱོད་པ་སང་འོ་ཏེ་ཚང་མ་གཞི་བཞག་ན་ང་ཏང་ང་ཏེ་ནེ་ལོ་རྒྱུས་ཀུན་ཙ་པིག་འདྲ་མི་རུག་ལེ། འདྲ་མེད་པ་སང་ང་ཏང་དག་ས་ཞུ་ཅེས་པོ་ཏེ་ནེ་བྱང་ཆུབ་ལྗོན་ཤིང་དང་ཏེ་ནེ་རྡོ་རྗེ་གདན་པོ་ཏེ་ནེ་ཀ་ཟུག་ཞིག་ཨིན་ནོག་ཞུ་ཁན་ནི་ཏེ་ནེ་སྐོར་ལ་ཉུང་ངུན་ཞིག་ཞུ་ན། དཔེར་ན་ཏེ་ནེ་ང་ཏང་རྒྱ་གར་རི་ནང་པའི་ཏེ་ནེ་གནས་མ་མང་པོ་ཞིག་ཡོད་ཀ་ཧ་ལ་ལེ། ད་ཏེ་གནས་མ་མང་པོའི་ནང་ནེ་ཏེ་ནེ་མཆོག་ཏུ་གྱུར་པ་བོ་བདག་ཅག་གི་སྟོན་པ་རྫོགས་པའི་སངས་རྒྱས་བཅོམ་ལྡན་འདས་སི་ཏེ་ནེ་གནས་ཆེན་པོ་བརྒྱད་ཡོད་ནོག་ད། གནས་ཆེན་པོ་བརྒྱད་པོ་སངས་རྒྱས་སི་མཛད་པ་12ནང་འབྲེལ་ཏེ། ཀ་བོ་མཛད་པ་12སི་ནང་ནེ་ཏེ་ནེ་ང་ཏང་མཛད་པ་བརྒྱད། འོ་ཏེ་མཛད་པ་བརྒྱད་པོའི་ཀ་ནེ་ང་ཏང་བདེ་བར་གཤེགས་པའི་མཆོད་རྟེན་བརྒྱད་པོ་ཏེ་ཟུག་ག་བིང་སྟེ་ནོག་ལེ། ཏེ་གནས་ཆེན་པོ་བརྒྱད་པོ་ཏེ་ནེ་བདེ་བར་གཤེགས་པའི་མཆོད་རྟེན་བརྒྱད་དེ་འབྱུང་ཁུངས་ཙོགས་པོ་ཏེ་ཟུག་རིག་ག་ཏེ་ཀ་ནེ་འབྱུང་བ་མཛད་དེ་ནོག་ཞུ་ཅེན། དག་ས་ང་ཏང་ལ་དྭགས་ས་ཨིན་ནའང་ཀ་རུ་ཧི་མ་ལ་ཡན་རི་ལྗོངས་ཀ་བོ་ཡོད་ན་མཆོད་རྟེན་རྣམ་བརྒྱད་ཞུ་ཅིག་ན་ང་ཏང་ཡོད་དེ་ནོག། སྐུ་བལྟམས་པ་ནེ་བཏང་སྟེ་སྐུ་མྱ་ངན་ལས་འདས་པ་ཚུགས་པ་ལ་མཆོད་རྟེན་རེ་རེ་མཚན་རེ་རེ་ཡོད་དེ་ནོག། འོ་ཏེ་མཆོད་རྟེན་པོ་སངས་རྒྱས་བཅོམ་ལྡན་འདས་སི་ཏེ་ནེ་མཛད་པ་12སི་ནང་ནེ་ཏེ་ནེ་མཛད་པ་བརྒྱད་དེ་ཀ་ཏེ་ནེ་བདེ་བར་གཤེགས་པའི་མཆོད་རྟེན་བརྒྱད་པོ་ཏེ་ཟུག་ག་འབྱུང་སྟེ་ནོག་ཧ་ལེ། ཏེའོ་སྐྱོད་པ་སང་ད་ཏེ་ནང་ནའང་ཏེ་ནེ་སངས་རྒྱས་སི་གནས་ཆེན་གནས་ཆེན་པོ་ཏེ་ནེ་ང་ཏང་བཞི་རྩི་སྲོལ་ཡོད་དེ་ནོག། ད་དུས་ཁྱོང་ན་སྐུ་བལྟམས་པའི་གནས་ཨིན་ནོག་དག་ས་ང་ཏང་ལུམ་བི་ནི། ཏེ་ནེ་ང་ཏང་སངས་རྒྱས་པའི་གནས་ཀའོ་ ཏེ་ནེ་སངས་རྒྱས་བཅོམ་ལྡན་འདས་དགུང་ལོ་35་ཕེབས་ས་ཅིག་ནང་དག་ས་རྡོ་རྗེ་གདན་ལ་ཏེ་ནེ་ཀ་བོ་ང་ཏང་བོ་དྷི་ཊི་རི་ཡ་བྱང་ཆུབ་ལྗོན་ཤིང་ཞུས་ཏེ་ཏེ་ནེ་བྱང་ཆུབ་ལྗོན་ཤིང་ཡོག་ག་སངས་རྒྱས་པའི་གནས། ཏེ་ནེ་དག་ས་ང་ཏང་ཝཱ་ར་ཎ་སི་ཡ་སྐྱོད་ན་ཆོས་འཁོར་བསྐོར་བའི་གནས། ཏེ་ནེ་རྩྭ་མཆོག་གྲོང་ང་སྐྱོད་ན་སྐུ་མྱ་ངན་ལས་འདས་པའི་གནས་ཟེར་ཏེ་ཏེ་ནེ་གནས་ཆེན་ཆེན་པོ་བཞི་ང་ཏང་རྩི་སྲོལ་ཡོད་དེ་ནོག། ཏེ་ཏེའི་ནང་ནེ་དག་ས་ང་ཏང་ད་རྡོ་རྗེ་གདན་པོ་ཏེ་ནེ་ནང་པ་གུན་ནི་མཆོག་ཏུ་གྱུར་བའི་ཏེ་ནེ་གྲགས་ཅན་མ་ནེ་ང་ཏང་ཞུ་ན་མིང་གྲགས་ཅན་ཏེ་ནེ་གནས་ཆེན་པོ་ཞིག། ཀ་བོའི་ཀ་ཏེ་ནེ་སངས་རྒྱས་ངས་ང་ལ་ཞུ་བ་ཙོགས་ལ་དགུང་ལོ་35་ཕེབས་ས་ཅིག་ནང་སངས་རྒྱས་པའི་གནས་པོ་ད་འོ་ཏེ་རྒྱ་གར་རྡོ་རྗེ་གདན་ནི་ནོག་ཞུ་བ་ནོག་པ། ད་རྡོ་རྗེ་གདན་ནི་ཏེ་ནེ་མཆོད་རྟེན་ཆེན་མོ་བོ་ཏེ་ནེ་སངས་རྒྱས་ཏེ་ནེ་ཤཱཀྱ་ཐུབ་པ་འཚོ་ཞིང་བཞུགས་པའི་ཀ་བོ་སངས་རྒྱས་དག་ས་ང་ཏང་འཛམ་བུ་གླིང་ང་འཚོ་ཞིང་བཞུགས་པའི་དུས་ལ་ཏེ་ནེ་རྡོ་རྗེ་གདན་ནི་མཆོད་རྟེན་པོ་མེད་ཀྱག་ཞུ་བ་ནོག། བཞེངས་ཏེ་མེད་ཀྱག་ཞུ་བ་ནོག། ཀ་བོ་ཏེ་ནེ་སངས་རྒྱས་ལོ་དྲུག་དཀའ་བ་སྤྱད་དེ་ཏེ་ནེ་སྟིང་ནེ་ཧ་ལེ་ལོ་དྲུག་དཀའ་བ་སྤྱད་དེ་སྟིང་ནེ་ཏེ་ནེ་དག་ས་ང་ཏང་བྱང་ཆུབ་ལྗོན་ཤིང་ངི་ཡོག་ག་མོལ་ལ་ནོག། དག་ས་བྱང་ཆུབ་ལྗོན་ཤིང་ངི་ཡོག་ག་ཏེ་ནེ་ད་ཅི་ཞུ་བ་ནོག་ཟེར་ན། ཏེ་ནེ་ཏིང་ངེ་འཛིན་ལ་སྙོམས་པར་ཞུགས་ཏེ་ཧ་ལ་ལེ། ཏིང་ངེ་འཛིན་ལ་སྙོམས་པར་ཞུགས་ཏེ་ཏེ་ནེ་ཏེ་ཀ་སངས་རྒྱས་ཀྱག་ཞུ་བ་ནོག། ད་ཞུ་ཅེས་ལ་ང་ཏང་དག་ས་འོ་ཏེ་རྒྱ་གར་རྡོ་རྗེ་གདན་ནི་མཆོད་རྟེན་པོ་ཁོ་རང་ང་ད་གསུང་ཚུལ་འོ་ཟུག་ག་ཡང་མི་འདྲ་བ་ཞིག་ཡོད་ཀྱག། ཀ་བོ་ཏེ་ནེ་དག་ས་ང་ཏང་རྒྱ་གར་རི་མོ་ཌརན་ཧིས་ཊི་རི་ཞིག་ཡོད་ཀྱག། ད་མོ་ཌརན་ཧིས་ཊི་རི་ད་ཞུ་མ་དགོས་པ་ཀ་རྒྱ་གར་རི་ང་ཏང་ཧིས་ཊི་རི་ཞིག་རྒྱལ་རབས་ཤིག་ཁོ་རང་སྤྱིར་བཏང་ནེ་རྒྱ་གར་ནེ་འགྲུལ་ལ་ད་ཏེ་གུན་དང་ཙ་པིག་འདྲ་མ་ནོག་ཞུ་ན། ཏེ་ནེ་ད་ཀ་ཟུག་ཨིན་ཀྱག་ཞུ་ན། སྐབས་ཤིག་ག་ཏེ་ནེ་ང་ཏང་ཏེ་རུ་བ་ཏེ་ནེ་བྲམ་ཟེ་མོ་ཨ་མ་ལེ། ཏེ་ནེ་རྫ་ས་ཞུ་ཁན་ཅིག་ཡོད་ཀྱག་ལེ། བྲམ་ཟེ་མོ་ཨ་མ་རྫ་ས་ཞུ་ཁན་ཅིག། ད་ཡོད་པ་སང་ཁོང་ང་ཏེ་ནེ་ཕྲུ་གུ་ཏེ་ནེ་ཆེན་མོ་བར་མ་ཆུང་གསུམ་ཡོད་ཀྱག། བྲམ་ཟེ་མོ་རྫ་སའི་ཨ་མ་ཏེ་ནེ་ཕྲུ་གུ་ཆེ་ཆུང་གསུམ་ཡོད་ཀྱག། ཕྲུ་གུ་ཆེ་ཆུང་གསུམ་ཡོད་ད་ཅིག་ནང་ཏེ་ནེ་ཕྲུ་གུ་ཚང་ཀའི་གཙུག་ལག་ཁང་རིག་བཞེངས་འདོད་ཡོད་དེ་ཕྲུ་གུ་ནི་ད་ཚང་མའི་སང་ང་ལ་ཨ་མ་ཆེན་མོའི་ཏེ་ནེ་ཕྲུ་གུ་ཆེན་མོ་བ་ཏེ་ནེ་རྒྱལ་པོའི་ཁབ་བི་ལྗོངས་ཀ་རུ་བ་དག་ས་ང་ཏང་རཱཇ་གི་རི་ཞུ་བ་མི་རུ་བ། རྒྱལ་པོའི་ཁབ་བི་ལྗོངས་ཤིག་ག་ཏེ་ནེ་འོད་མའི་ཚལ་ཞུ་ས་བའི་ནང་ང་ཏང་གཙུག་ལག་ཁང་ཞིག་བཞེངས་སྐག་ཞུ་བ་ནོག། ཡང་ཕྲུ་གུ་འབྲིང་པའི་གཞུང་མ་ཕྲུ་གུ་བའི་ཏེ་རེ་ཝཱ་ར་ཎ་སི་ཡ་ཀ་རུ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ཆོས་ཀྱི་འཁོར་ལོ་བསྐོར་སའི་ཏེ་ནེ་གནས་སི་ཀ་ཏེ་ནེ་གཙུག་ལག་ཁང་ཞིག་བཞེངས་ཏེ་ཏེ་ནེ་ཆོས་འཁོར་གྱི་གཙུག་ལག་ཁང་ཞུས་ཏེ་ཏེ་ཟུག་ག་ཡོད་ཀྱག་ཞུ་ནོག། ད་ཅི་ཞུ་ཀྱག་ཟེར་ན། བུ་ད་ཚང་མའི་སང་ཁྲ་ཆུང་པོ་ཞུ་ནོག་ཧ་ལ། ཆུང་དག་པོ་ཅི་ཞིག་ཡོད་ཀྱག་ཟེར་ན་ད་ཆུང་དག་པོ་ལྟོས་བསམ་ཀྱག། ས་ཀྱད་བཟང་པོ་གཉིས་ཀའོ་ཀ་སངས་རྒྱས་སི་ཆོས་འཁོར་བསྐོར་རེ་གནས་དང་། ཏེ་ནེ་སངས་རྒྱས་སི་དག་ས་ང་ཏང་བྱ་རྒོད་ཕུང་པོའི་རི་ཡ་ཏེ་ནེ་སངས་རྒྱས་སི་ཏེ་ཀ་ཞབས་བཅགས་པའི་གནས་བཟང་པོ་གུན། ཏེ་ནེ་ཨ་ཅོ་གཉིས་ཀའི་ད་ལྡམས་ཏེ་ད་ང་ས་ཀྱད་མ་ནེ་གཙུག་ལག་ཁང་བཞེངས་ལ་མ་ནེ་ས་ཀྱད་ཅིག་མ་ནེ་མི་རུག་བསམ་སྟེ་མ་ཧྲན་ཏེ་བུ་ཆུང་ངུན་པོ། ཏེ་ནེ་ཅི་ཞིག་ཡོད་ཀྱག་ཟེར་ན་ད་པ་ཙ་པིག་ཚེར་ཀ་ཙོགས། ཧ་ལ་ཚེར་ཀ་ཙོགས་ཡོད་ད་ཅིག་ནང་ཏེ་ནེ་ཨ་མའི་མོལ་ཀྱག། ཨ་མའི་ཏེ་ནེ་ཕྲུ་གུ་ཆུང་རྫ་སའི་ཏེ་ནེ་ཕྲུ་གུ་ཆུང་ངུན་པ་ཏེ་མོལ་ཏོག། ཨ་མའི་ཁྱོད་རང་ཅང་ཚེར་ཀ་ཅོ་གོས་མེད་མོལ་ཀྱག་ཧ་ལ་ལེ། ཅི་ཟེར་ན་ཨ་ཅོ་གཉིས་སི་ཏེ་ནེ་གཙུག་ལག་ཁང་ཏེ་ནེ་བཞེངས་ཏེ་ཨིན་ནོག་པ། ཨིན་ནའང་ཏེ་བོའང་སངས་རྒྱས་ཀྱི་གནས་ཨིན་ནོག་ཟེར་ཀྱག། ཨིན་ནའང་ཁྱོད་རང་ཏེ་གནས་གཉིས་ཀའི་སང་དྲག་ག་ཞིག་ང་ཏང་ཟེར་ན་ལྷག་ག་ཞིག་དྲག་ག་ཞིག་ཏེ་ནེ་སངས་རྒྱས་བཅོམ་ལྡན་འདས་སངས་རྒྱས་སི་གནས། ཀའོ་དག་ས་ང་ཏང་བྱང་ཆུབ་ལྗོན་ཤིང་ཡོད་དེ་ནོག། ཏེ་བྱང་ཆུབ་ལྗོན་ཤིང་ཡེ་ཏེ་ནེ་གདན་ལ་ཏེ་ཁ་ཏང་ཏེ་ནེ་རང་གཙུག་ལག་ཁང་ཞིག་ཏེ་ནེ་བཞེངས་མོལ་ཀྱག་ད། བཞེངས་བྱ་ཅིག་ནང་ཏེ་ནེ་ཨ་མའི་བསླབ་བྱ་ནང་བཞིན་ཏེ་ནེ་སངས་རྒྱས་སི་ཏེ་ནེ་བྱང་ཆུབ་ལྗོན་ཤིང་གི་མདུན་ལ་ཏེ་ནེ་མཆོད་རྟེན་པོ་ཏེ་ནེ་འོ་ཏེ་མཆོད་རྟེན་ཞུ་ན་ད་ཨི་ཟུག་ག་ཅི་ཞུ་རུག་ཟེར་ན་གན་དོ་ལ་ཞུ་རུག་པ། ད་གན་དོ་ལ་ཞུས་ཏེ་ ཧ་ལ་ལེ། ཏེ་མཆོད་རྟེན་པོ་ཏེ་ནེ་ནང་ཁུག་ག་ལྷ་ཁང་ཡོད་ཁན་ཏེ་ནེ་མཆོད་རྟེན་པོ་བཞེངས་ཅིག། ད་མཆོད་རྟེན་པོ་ད་བཞེངས་ཚར་ཀྱག་ཧ་ལ་ལེ། ཏེ་ནེ་མཆོད་རྟེན་བཞེངས་ཚར་ཏེ་སྟིང་ནེ་ད་ཡང་ཕྲུ་གུ་འ་ཅི་སོང་ཀྱག་ཟེར་ན་ད་མཆོད་རྟེན་པོ་བཞེངས་ཏེ་ད་མཆོད་རྟེན་ནི་ནང་ཁུག་ག་ཏེ་ནེ་ང་ད་སངས་རྒྱས་ཀྱི་སྐུ་ཞིག་ཡང་ང་བཞེངས་དགོས་ཟེར་ཏེ་ཧ་ལ་ལེ། སངས་རྒྱས་ཀྱི་སྐུ་ཞིག་ཏེ་ནེ་བཞེངས་དགོས་ཟེར་པ་ད་སྟེ་ཏེ་ནེ་ཕྲུ་གུའི་བསམ་ཀྱག་ད་རྟེན་ནི་གཙོ་བོ། ད་སངས་རྒྱས་ཀྱི་རྟེན་ནི་གཙོ་བོ་བོ་ཏེ་ནེ་སྟེ་ཐུབ་དབང་ཞིག་སངས་རྒྱས་ཤཱཀྱ་ཐུབ་པའི་སྐུ་ཞིག་བཞེངས་དགོས་བསམ་སྟེ་ད་ཡང་འོ་ཏེ་ཕྲུ་གུ་ཆུང་བས་ཏེ་ནེ་ང་ཏང་སྐུ་བཞེངས་ཅེས་སི་ཕིའ་རྒྱུ་ཙོགས་པོ་གསེར་དང་དངུལ་དང་ཏེ་རིན་པོ་ཆེ་རིགས་སྣ་ཚོགས་དང་ཏེ་ནེ་དག་ས་ཏེ་འོ་མོ་ལ་དུ་དག་ས་ང་ཆུ་བོ་ཏེ་ནེ་ནེ་རན་ཇ་ནེ་ཏེ་ནེ་མདུན་ནེ་སེ་ཡོག་ནེ་ཏེ་ནེ་ཙན་དན་ཀོ་ཤི་ཀ་ཟེར་ཁན་བོ་མ་ཏེ་ནེ་ཧ་ལས་ཤེས་སི་ཏེ་རྒྱུ་ཏེ་ནེ་རྒྱལ་ལ་ཞིག་ཧ་ལས་ཤེས་སི་ཏེ་ནེ་རྒྱུ་དྲག་པོ་ཞིག་འོ་ཏེ་ཙན་དན་གོ་ཤི་ཤ་ཟེར་ཁན་ཏེ་ཚང་མ་ཕྲུ་གུའི་རུགས་ཏེ་ད་ཐིག་ང་ཏང་ཞུ་ན་ད་ཏེ་ཚང་མ་ང་ཏི་ཟེར་ན་རྡོ་རུབ་བཏང་སྟེ་ད་རོབ་འཛོམས་བཅུག་སྟེ་རིགས་སྤུངས་ཏེ་བོར་ཏེ་ནང་ཏེ་སྟིང་པོ་ནེ་ཏེ་བསམ་ཀྱག། ད་ང་སྐུ་ཨི་ཟུག་ངའི་ལག་ག་རིན་པོ་ཆེ་རིགས་ཨི་ཟུག་མ་མང་པོ་ཞིག་ཡོད་དོ། ཨིན་ནའང་ཡང་རྒྱལ་རབས་ཁ་ཅིག་གིས་ཏེ་ནེ་བཟོའི་རྒྱལ་པོ་བིཤ་ཀརྨ་ཞུ་རུག་པ། བཟོའི་རྒྱལ་པོ་བིཤ་ཀརྨས་བཞེངས་ཏེ་ནོག་མོལ་འདུག། ཏེ་ནེ་ལྷ་ཡི་ཏེ་ནེ་རིན་པོ་ཆེ་རིགས་དང་མིའི་རིན་པོ་ཆེ་རིགས་དང་ཏེ་ནེ་གཡོག་ལྷོ་ཡུལ་གྱི་རིན་པོ་ཆེ་རིགས་དང་ཏེ་ནེ་མི་མ་ཡིན་གྱི་རིན་པོ་ཆེ་རིགས་པད་ཧ་ལས་ཤེས་ཏེ་རིན་པོ་ཆེ་རིགས་མང་པོ་ཞིག་བཏུལ་ཏེ་ཞུས་ཏེ་བཞེངས་ཏེ་ནོག་ཞུ་ཁན་ཅིག་དང་། ཏེ་ནེ་ཡང་རྒྱལ་རབས་ཅིག་གི་ནང་ང་ཏེ་ནེ་ལོ་རྒྱུས་ཅིག་གི་ནང་དག་ས་ཟ་ཟེ་ཕྲུ་གུ་ཆུང་ངུན་པའི་ཁོང་རང་ངི་བཙལ་ཏེ་ཏེ་ནེ་གསེར་དངུལ་རིན་པོ་ཆེ་རིགས་དང་འོ་ཏེ་ཙན་དན་གོ་ཤི་ཀའི་ཏེ་ནེ་སེ་ཡོག་ནེ་ཏེ་ཚང་མ་ཕིངས་ཏེ་ཏེ་ཚང་མ་རུགས་ཏེ་བཞེངས་ཁན་ཨིན་ནོག་ཟེར་ཁན་ད་མི་འདྲ་བ་གསུང་ཚུལ་མང་པོ་ཞིག་ཡོང་འདུག། གང་ཨིན་ནའང་ད་ཅི་ནའང་ཏེ་ནེ་ད་ང་ལྷ་བཟོ་ཞིག་ཨི་སྐུ་བཞེངས་ཁན་ནི་ཏེ་ནེ་ལྷ་བཟོ་བ་ཞིག་མ་ནེ་ཀ་ནེ་ང་ཐོབ་དགོས་ས་ནོག། ང་མ་ཐོབ་ཟེར་ཅི་ནའང་ཏེ་ནེ་བྲམ་ཟེ་མོ་ཟ་ཟེ་ཁོང་ནེ་ཨ་མ་ལེ་ལྟོས་ཟེར་འདུག། ཕྲུ་གུ་ཁྱོད་རང་མ་ནེ་སེམས་ཁྲལ་མ་ནེ་མ་ཅོ། ཁྱོད་ཚེར་ཀ་མ་ནེ་མ་ཅོ། ཧ་ལ། ད་ཅི་ཅོས། རང་ངི་དག་ས་ཚུགས་པ་ཙམ་ཞིག་རིན་པོ་ཆེ་རིགས་ཚང་མ་བསྡུས་ཏེ་ཡོད་ཁན་བོ་ཏེ་ནེ་དག་ས་མཆོད་རྟེན་ནི་ནང་ལོགས་ག་སྤུངས་ཏེ་ཏེ་ནེ་འགོ་བཅུག་སྟེ་བོར་ཟེར་འདུག། ཨ་ལེ་འགོ་བཅུག་སྟེ་བོར། ཏེ་ནེ་ཁོ་རང་སྐུ་བཞེངས་ཁན་ཅིག་ཁོ་རང་ལེབ་བ་ནོག་ཟེར་ཏེ་ད་ཨ་མའི་ཕྲུ་གུ་ཆུང་དྲགས་པ་ལྟོས་ཟེར་འདུག་ག་ལེ། ཏེ་རྒྱུ་ཚང་མ་ཁྱོད་རང་འཛོམས་བཅུག་སྟེ་བོར། ཏེ་ནེ་མཆོད་རྟེན་ནི་ནང་ལོགས་ག་ཡང་ལྷ་ཁང་ངི་སྒོ་བརྒྱབ་སྟེ་ཏེ་ནེ་ཉི་མ་བདུན་ཅིག་ཚུགས་པ། ཏེ་ནེ་ཞག་བདུན་ཕྲག་གཅིག་ཉི་མ་བདུན་ཅིག་ཚུགས་པ་ཏེ་ནེ་ནང་ལོགས་གི་སྒོ་བཅུག་སྟེ་སུའང་ཡོང་མ་བཅུག་ག་བོར་ཟེར་ཏེ་ཨ་མའི་ཕྲུ་གུ་ཆུང་བ་བསླབ་བྱ་སལ་འདུག་ག། ཡང་ཏེ་ནེ་ཏེ་སྟོན་པའི་སྐུ་བོ་ཁྱེད་རང་ཏེ་ནེ་རང་བཞིན་གྱིས་འགྲུབ་ཨིན་ཟེར་ཏེ་ད་བསླབ་བྱ་ཙོགས་ཤིག་སལ་ལ་ཅིག། ཏེ་ནེ་ད་ཏེ་ནང་ལོགས་ཀ་ཅི་ཅོ་རུག། ཉི་མ་ཏེ་ནེ་དྲུག་ཆེན་ཆེན་ཅིག་ནང་ཏེ་ནེ་ཕི་ལོག་ནེ་འགོ་པེ་ཟེར་ཁན་གྱི་མི་ཞིག་ལེབ་འདུག་ག་ལེ། འགོ་པེ་ཟེར་ཏེ་ལེབ་པ་ཅིག་ནང་ཏེ་ནེ་ཕྲུ་གུའི་ཉི་མ་བདུན་ཆ་མ་ཆ་ཏེ་ནེ་ཉི་མ་དྲུག་གི་སྔན་ལ་ལྷ་ཁང་འགོ་པེ་བཏང་འདུག་ག། ལྷ་ཁང་འགོ་པེ་ཅིག་ནང་ཏེ་ནེ་དག་ས་ང་ཏང་བཞུགས་ཏེ་ཡོད་ཁན་ནི་ཐུབ་དབང་པོ་སངས་རྒྱས་པོ་ཏེ་ནེ་ཞབས་གཡས་པའི་ཏེ་ནེ་མཐེ་བོང་པོ་ཏེ་ནེ་མ་གྲུབ་པ་ཡོད་མོལ་འདུག་ག། འོ་ཏེ་གལ་ཏེ་ཉི་མ་བདུན་པའི་ཞག་ག་པེས་པ་ན་ཏེ་ནེ་ཞབས་གཡས་པའི་མཐེ་བོང་རང་བཞིན་གྱིས་ཏེ་ནེ་འགྲུབ་སྟེ་འགྲུབ་ཅེས་ཨིན་ནོག་ཞུ་ཁན་བོ་ད་ཏེ་ཟུག་ག་སོང་པ་སང་ཏེ་ནེ་ཞབས་པའི་མཐེ་བོ་མ་གཏོགས་ཏེ་ནེ་ཐུབ་དབང་སྐུ་བོ་ཏེ་ནེ་ཆ་ཚང་འགྲུབ་སྟེ་ཏེ་ནེ་རང་བཞིན་གྱིས་པད་ཏེ་ནེ་བཞེངས་ཁན་འགྲུབ་པ་ཙོགས་ཤིག་འོ་ཟུག་ག་གཟིགས་འདུག་ག། ཏེ་ནེ་ཏེ་སྟིང་ནེ་ད་ཅི་ཞུ་རུག། ཏེ་ནེ་ཨ་མ་ལེ་ལོ་20་འོ་ཏེ་བྲམ་ཟེ་ཟ་ས་ཨ་མ་ལེ་ལོ་20འི་སྐབས་ལ་ཏེ་ནེ་སྟོན་པ་བཅོམ་ལྡན་འདས་དངོས་སུ་ཏེ་ནེ་ཟ་སའི་ཡུམ་ཨ་མ་འོ་ཏེ་ཕྲུ་གུ་ཆུང་ནེ་ཕྲུ་གུ་ཆུང་དག་གི་ཨ་མ་ལེ་ཟ་ས་ཏེ་ནེ་ནམ་ཞིག་ཁོང་ལ་ལོ་12་ཆ་ཟ་ནེ་ཏེ་ནེ་སངས་རྒྱས་བཅོམ་ལྡན་འདས་དངོས་སུ་མཇལ་ཏེ་ཏེ་ནེ་སངས་རྒྱས་སི་ཞལ་ཚང་མ་མཇལ་ཏོག་ག། མ་ཚད་པའི་ཏེ་ནེ་སྟོན་པའི་ཀ་ནེ་ཏེ་ནེ་དགེ་བསྙེན་ནི་སྡོམ་པའང་ཟ་སའི་ཏེ་ནེ་ཅི་ཅོས་ཏོག་ཟེར་ན་ཞུས་ཏོག་ག། དགེ་བསྙེན་ནི་སྡོམ་པ་ཞུ་མྱོང་ཁན་ཏེ་ནེ་འོ་ཏེ་ཨ་མ་བྲམ་ཟེ་ཟ་ས་ཨིན་ཚུག་ཨ་ལེ། སོང་པ་སང་ཏེ་ནེ་ཏེའོ་ཨིན་པ་སང་ཏེ་ནེ་ཨ་མའི་སྟོན་པ་བཅོམ་ལྡན་འདས་ ཏེ་ནེ་ད་འཚོ་བཞིན་བཞུགས་སེ་ཡོད་དེ་དུས་ལ་ཏེ་ནེ་མཇལ་མྱོང་ཁན་ཏེ་ནེ་འཇིག་རྟེན་ནེ་ང་མ་གཏོགས་སུའང་མེད། ད་ང་རང་ཅིག་ང་རང་མ་གཏོགས་སུའང་ལུས་ཏེ་མེད། ཧ་ལ། ངས་ཏེ་ནེ་ཁོ་ནེ་ཨ་མ་ལེ་སྐྱོད་དེ་དག་ས་རང་ང་ཏེ་ནེ་བཞེངས་བཅུག་ག་མཛད་ཁན་ནི་སྐུ་བོ་ཏེ་ནེ་སྟོན་པ་བཅོམ་ལྡན་འདས་ནང་ཏེ་ནེ་ཙོགས་འདུག་ག་མི་རུག། བཅོམ་ལྡན་འདས་སི་ཞལ་དང་ཏེ་ནེ་ནང་བཞིན་བཞེངས་ཏེ་འདུག་ག་མི་འདུག་ཟེར་ཏེ་ནེ་ང་ལྟ་ལ་ཆེན་ཟེར་ཏེ་ཏེ་ནེ་ང་ལྟ་སོང་སྟེ་མ་ནེ་ཧ་གོ་ཅེས་མི་རག་ཟེར་ཏེ་ཉི་མ་བདུན་པའི་ཞག་ག་ཏེ་ནེ་སྐུ་མཇལ་ལ་ལ་ཨ་མ་ལྷ་ཁང་ནང་ཁུ་བ་སོང་ཏོག། ལྷ་ཁང་ནང་ཁུ་བ་ཆ་ཅིག་ན་ཏེ་ནེ་བཅོམ་ལྡན་འདས་དང་ཏེ་ནེ་ཨ་མའི་སྐྱབས་ལྷ་ཁང་ན་སྟོན་པ་བཅོམ་ལྡན་འདས་སྐྱབས་མཇལ་ལ་ཅིག་ན་ཨ་མའི་ཏེའོ་མོལ་འདུག་ག། བཅོམ་ལྡན་འདས་དང་མ་ནེ་གཉིས་སུ་མི་འདུག་མོལ་ཏེ། མ་ནེ་ཡ་ནི་གཅིག་གཅིག་འདུག་ཟེར་ཏེ། མ་ནེ་གཅིག་པ་གཅིག་རྐྱང་འདུག་ཟེར་ཏེ་ཧ་ལ། བཅོམ་ལྡན་འདས་དང་ཏེ་ནེ་མ་ནེ་ཞལ་ཚང་མ་དཔེ་ཉན་ཅེས་མ་ནེ་མི་རུག། ཡིན་ན་ཡང་སྟོན་པ་བཅོམ་ལྡན་འདས་ཏེ་ཟ་ནེ་ང་མཇལ་ཁན་ནི་དངོས་པོ་མཇལ་ཁན་པོ་དང་འི་ཐུབ་དབང་ངི་སྐུ་གཉིས་ཀའི་བར་ལ་ཏེ་ནེ་ཁྱད་པར་བཞི་འདུག་མོལ་འདུག། ཁྱད་པར་བཞི། ད་ཏེ་ན་ཁྱད་བཞི་འདུག་མ་གཏོགས་བཅོམ་ལྡན་འདས་དང་མ་ནེ་གཅིག་པ་བཞུགས་ཏེ་འདུག་མོལ་འདུག། ད་ཏེ་ཁྱད་པར་བཞི་པོ་ཅི་ནོག་ཟེར་ན་ཧ་ལ་ལེ། ཏེ་ཁྱད་པར་བཞི་པོ་ཅི་ནོག་ཟེར་ན། ཡིན་ན་ཡང་སྤྱིར་བཏང་ལ་སྤྱི་ཡོངས་ལ་སྟོན་པའི་ཏེ་ནེ་དབུའི་ཁ་ཐོག་ག་གཙུག་ཏོར། མ་ནེ་མཇལ་རྒྱུ་མེད་ཁན་མ་ནེ་ང་ཏང་ངོ་ན་མེད། ང་མ་ནེ་གཙུག་ཏོར་བོ་ང་ཏང་མ་ནེ་ངོ་ན་མེད་པིན། ཡིན་ནའང་སྟོན་པ་དག་ས་ངེད་རང་བཞེངས་ཁན་ནི་ཏེ་ནེ་སྟོན་པ་བོའི་གཙུག་ཏོར་བོ་ཏེ་ནེ་ངོ་འདུག། ད་ཏེའོ་ཡང་ངོ་ནི་འཇིག་ནང་ངའི་མིག་ནེ་མཇལ་འདུག། ཏེའོ་ཁྱད་པར་གཅིག་འདུག། གཉིས་པ་བོ་ཅི་འདུག་ཞུ་ན་ཏེ་ནེ་སྟོན་པ་ཏེ་ནེ་ང་ཏང་བདག་ཅག་གི་སྟོན་པ་བ་སྟོན་པ་བཅོམ་ལྡན་འདས་ལ་ཏེ་ནེ་ཅི་འདུག་ཟེར་ན་ཏེ་ནེ་སྤྱོད་ལམ་རྣམ་པ་བཞི། སྤྱོད་ལམ་རྣམ་པ་བཞི་ཟེར་ན་ཏེ་ནེ་ང་ཏང་ཅི་ཞུ་ཡ་ནོག་ཟེར་ན་འགྲོ་འཆག་ཉལ་འདུག་ཞུས་ཏེ་ཏེ་བོ་མཛད་དེ་པིན་མོལ་ཏེ་འདུག། ཡིན་ནའང་དག་ས་འི་ཀ་ནེ་བཞུགས་ཁན་ནི་སྐུ་བོའི་སྐུ་བ་ཏེ་ནེ་སྤྱོད་ལམ་རྣམ་པ་བཞི་བོ་ཏེ་ནེ་མཇལ་ལ་མི་རུག། ཏེ་ནེ་བཞུགས་ཁན་ཅིག་མ་གཏོགས་ཏེ་ནེ་འགྲོ་འཆག་ཉལ་འདུག་ཚང་ཀ་མི་རུག་མོལ་ལ་ནོག། ད་ཕེབས་ཤེས་དང་གཟིམས་ས་མཛད་ཅེས་ཙོགས་དང་ཏེ་ནེ་ཏེ་ཙོགས་ལ་བཞུགས་སེ་ཀ་བཞུགས་ས་མཛད་ཅེས་དང་ཏེ་ཙོགས་བཞི་ཡོད་པིན། ཡིན་ནའང་འི་སྟོན་པ་ཏེ་མཇལ་ལ་མི་རུག་ཟེར། ད་གསུམ་པ་ཅི་ནོག་ཟེར་ན་ཏེ་ནེ་སྟོན་པ་བཅོམ་ལྡན་འདས་སི་ཏེ་ནེ་ཞལ་ནེ་ཆོས་གསུང་ངེད་པིན། ཡིན་ནའང་ད་འི་སྐུ་བོའི་བཞེངས་མཛད་ཁན་ནི་སྐུ་བོའི་ཏེ་ནེ་ཞལ་ནེ་ཆོས་གསུང་ང་མི་རུག། ཏེ་བོ་ཁྱད་པར་ཏེ་ནེ་གསུམ་པ་བོ་འདུག། ཏེ་ནེ་ཁྱད་པར་བཞི་པ་བོ་ཅི་འདུག་ཟེར་ན་ཏེ་ནེ་སྟོན་པ་བཅོམ་ལྡན་འདས་སྐུ་དངོས་སུ་ང་ཡོད་པའི་དུས་ལ་མཇལ་ཟ་ནེ་ཏེ་ནེ་ཞལ་ནེ་དབུའི་ཀ་ནེ་པད་འོད་ཟེར་འཕྲོས་སེད་པིན་མོལ་ཏེ་འདུག། ཡིན་ཀྱང་ད་ཉེ་རང་བཞེངས་མཛད་བུ་ཁྱོད་རང་བཞེངས་མཛད་ཁན་ནི་སྐུ་བ་ཏེ་ནེ་འོད་ཟེར་ཏེ་ནེ་འཕྲོ་ས་མི་རུག་ཧ་ལ་ལེ། འོད་ཟེར་འཕྲོ་ས་མི་རུག། འོ་ཏེ་སོང་པ་སང་འི་ཁྱད་པར་བཞི་ཀ་མ་གཏོགས་གཞན་སངས་རྒྱས་སི་སྐུའི་ནང་སྐུ་ཏེ་ནེ་སྟོན་པ་བཅོམ་ལྡན་འདས་དངོས་སུ་བཞུགས་ཁན་དང་ཁྱད་མི་རུག་ཟེར་ཏེ་རྫ་སའི་ཡུམ་རྫ་སའི་ཏེ་ནེ་རང་ངི་བུ་བ་ཤད་དོག། སྐྱོད་པ་སང་ཏེའི་སྟེང་ནེ་ཡང་མཆོད་རྟེན་ཧ་ལ་ལེ། ཏེ་ནེ་ཡང་བཞེངས་སྟངས་ལ་ཀ་ཟུག་ག་བཞེངས་ཅེས་ལ་ཡང་ཚུལ་མི་འདྲ་བ་ངས་ད་རེས་ཞུ་བ་ཙོགས་ལ་གཉིས་གསུམ་ཅིག་བཟོ་བ་འདུག་ག་ལེ། ཡང་གསུང་སྟངས་ཅིག་གི་ནང་ཏེ་ཏེའོ་མོལ་ལ་མཛད་འདུག། བདག་ཅག་གི་སངས་རྒྱས་སྟོན་པ་ཏེ་སྐུ་མྱ་ངན་ལས་འདས་ཏེ་ལོ་80་ནེ་ཏེ་ནེ་འོ་ཏེ་ལོ་80འི་སྟིང་ནེ་ཞུ་ཧ་ལ་ལོ་80འི་སྟིང་ནེ་ཏེ་ནེ་བྲམ་ཟེ་རྫ་ས་མའི་བུ་ཐ་ཆུང་ངི་ཏེ་ནེ་བཞེངས་ཏེ་ནོག་ཟེར་ཁན་ཅིག་དང་ཡང་ཕྱོགས་གཉིས་ནེ་ཏེ་ནེ་ཆོས་རྒྱལ་མྱ་ངན་མེད་ཡང་ན་ཨ་ཤོ་ཀའི་ཏེ་ནེ་འཛམ་བུ་གླིང་ང་ཏེ་ནེ་མཆོད་རྟེན་བྱེ་བ་གཅིག་བཞེངས་སྐྱག་ཞུ་ཡ་ནོག་པ། ཏེ་མཆོད་རྟེན་བྱེ་བ་གཅིག་བཞེངས་པའི་ནང་ནེ་མཆོད་རྟེན་ཆེ་ཤོས་པོ་ཏེ་དག་ས་ང་ཏང་རྡོ་རྗེ་གདན་ནི་མཆོད་རྟེན་དང་ཏེ་ནེ་ཝ་ར་ཎ་སི་དག་ས་ང་ཏང་ཆོས་འཁོར་མཆོད་རྟེན་གཉིས་ཀ་ཨིན་ཞུ་ཁན་བོ་ཏེ་ནེ་དག་ས་མཁས་དབང་དགེ་འདུན་ཆོས་འཕེལ་ལེ་ཏེ་ནེ་རྒྱ་གར་ན་གཟིགས་ཨིན་ན་ན་ཤ་ཏེ་ན་ཏེ་གསུང་ང་མཛད་ད་ནོག། སྐྱོད་པ་སང་ཡང་བཅོམ་ལྡན་འདས་སྐུ་ཏེའི་སྟིང་ནེ་ཡང་བཅོམ་ལྡན་འདས་སྐུ་མྱ་ངན་ལས་འདས་ཏེ་ལོ་600་ནེ་ཏེ་ནེ་དག་ས་ང་ཏང་དཔལ་མགོན་འཕགས་པ་ཀླུ་སྒྲུབ་ཕེབས་ཀྱག་པ། ཏེ་ནེ་དཔལ་མགོན་འཕགས་པ་ཀླུ་སྒྲུབ་པའི་ཏེ་ནེ་མཆོད་རྟེན་ནེ་མཆོད་རྟེན་ལ་ཉམས་གསོ་མཛད་ཀྱག་ཞུ་ནོག་ལ། ཉམས་གསོ་མཛད་ཟ་ནེ་ཏེ་ནེ་ཏེ་ཉམས་གསོ་མཛད་དེ་མ་རྒྱ་སྐྱེད་མཛད་ཀྱག་མོལ་དུག། ཡང་པ་ཙ་པིག་ཆེན་མོ་མཛད་དེ་རྒྱ་སྐྱེད་མཛད་ད་ཅིག་ན་ཏེ་རྒྱ་སྐྱེད་པོ་ཏེ་ནེ་ ཅི་ནོག་ཅི་རྒྱ་སྐྱེད་ཞུས་ཀྱག་ཟེར་ན་ཏེ་ནེ་མཆོད་རྟེན་ནི་དབུས་ཀ་ཏེ་ནེ་ཡོད་ཀ་ནེ་དག་ས་ང་ཏང་མཇལ་ལ་མི་རུ་བ་ལེ། དྲིལ་བུ་ཙོགས་སེ་དབྱིབས་ལ་དྲིལ་བུའི་དབྱིབས་སེ་ནང་ང་ཏེ་ནེ་ཡོད་ཀ་ནེ་ཏེ་མཆོད་རྟེན་ཆུང་ཆུང་པོ་བཞེངས་མཛད་དེ་ཏེ་ནང་ཁུག་ག་ཏེ་ནེ་སྟོན་པ་བཅོམ་ལྡན་འདས་སི་ཏེ་ནེ་རིང་བསྲེལ་བྲེ་གང་དག་ས་ང་བྲེ་ཟེར་ཅེས་མེད་ན་བྲེ་གང་ཏེ་ནེ་ཟུང་འཇུག་ག་ཕུལ་ཏེ་ཏེ་ནེ་བྱིན་གྱིས་བརླབས་པིན་མོལ་ཁན་དང་། ཡང་ཏེ་ནེ་མཆོད་རྟེན་ནི་སྐོར་ལ་མ་ང་ཏང་ཕེབས་ལ་མ་ཏེ་ནེ་རྡོའི་ཏེ་ནེ་ང་ཏང་ཅི་འདུག་ཟེར་ན་ཀ་ཏོ་རྡོའི་ཏེ་ནེ་ང་ཏང་དྲ་མིག་དྲ་མིག་ཅོས་ཏེ་ཀྱག་པ། དྲ་མིག་གི་ར་བ་སྐོར་ཁན་བོ་ཏེ་ནེ་ཕལ་མགོན་འཕགས་པ་ཀླུ་སྒྲུབ་པའི་གླང་ཆེན་གྱི་འཇིགས་པ་གླང་ཆེན་ནི་ཞིག་ཅེས་སི་འཇིགས་པ་དང་མཆོད་རྟེན་ལ་གནོད་སྐྱོན་སྐྱོབ་པའི་ཕྱིར་དུ་དང་ཡང་ཏེ་ནེ་དམག་དང་ཡང་དུ་མང་པོ་ནེ་ཏེའོ་སྐྱོབ་ཅེས་སི་ཕི་ཡ་ཏེ་ནེ་དཔལ་མགོན་འཕགས་པ་ཀླུ་སྒྲུབ་པའི་ཏེ་ནེ་བཞེངས་པིན་མོལ་འདུག་ག་ལེ། ཡང་ཏེ་ནེ་ང་ཏང་དག་ས་འོ་ཏེ་རྡོའི་ར་བ་ཞུ་བ་མ་ནོག། ཏེ་རྡོའི་ར་བའི་ཏེ་ནེ་ནང་ལོགས་ཀ་དག་ས་ང་ཏང་འོ་ཏེ་ར་བ་རེ་རེ་ཀ་ཏེ་ནེ་ཀ་བ་ང་ཏང་ཀ་ཟེར་ནང་འགྲིག་པ། ཏེ་ཀ་རེ་རེ་ཀ་ཏེ་ནེ་རྗེ་བཙུན་སྒྲོལ་མའི་ཞལ་བརྒྱད་དང་མགོན་པོའི་ཞལ་བརྒྱད་ཡོད་ཞུས་ཏེ་ཏེ་ཟུག་ག་གསུང་ང་མཛད་འདུག་ག། ད་ཏེ་རྗེ་བཙུན་སྒྲོལ་མའི་ཞལ་བརྒྱད་པོ་དང་མགོན་པོའི་ཞལ་བརྒྱད་པོ་མི་སུ་ཞིག་གིས་ཏེ་ནེ་མ་ནོར་ར་ང་ཏང་ངོས་འཛིན་ཐུབ་ན། ཏེ་ནེ་ཏེ་མི་ཏེ་བོ་ཏེ་ནེ་དངོས་གྲུབ་སྣ་རེ་རེ་ཏེ་ནེ་བདེན་པ་ཐོབ་པའི་མོལ་ཏེ་ཏེ་ཟུག་ག་གསུང་ཚུལ་འདུག་ག་ལེ། ཏེ་མེན་པ་ཏེ་མཆོད་རྟེན་ནི་ང་ཏང་དག་ས་བྱང་ཕྱོགས་ལ་ཏེ་དག་ས་ང་ཏང་བྱང་ཆུབ་ཀྱི་ལྗོན་ཤིང་ཡོད་དེ་ནོག་པ། ཀ་བ་བོ་དྷི་ཊི་རི་ཞུ་བ་མེད་ར། ཏེ་བྱང་ཆུབ་ལྗོན་ཤིང་བོ་ད་འི་གཞུང་པའི་ནང་ཡང་བྱང་ཆུབ་ལྗོན་ཤིང་བོ་ཏེ་ནེ་སངས་རྒྱས་ཀྱི་ཏེ་ནེ་ལྕང་མ་མ་མང་པོ་ཞིག་སངས་རྒྱས་ཀྱི་ཏེ་ནེ་གཟི་བརྗིད་ཀྱི་པ་ཏེ་ལྕང་མ་ཁ་ཅིག་ཅིག་ཡ་སོང་ཀྱག་ཞུ་རུག་པ། མེ་ཡ་ཚིག་ཀྱག་ཞུ་རུག་པ། ཨིན་ནའང་བྱང་ཆུབ་ལྗོན་ཤིང་བོ་མེ་ཡ་མ་ཚིག་ཀྱག་མོལ་ཏེ། ད་ཏེ་ཨ་ཀར་བོ་དྷི་ཊི་རི་ཞིག་ད་འི་གཞུང་ང་ཏེ་བས་ན་ཡང་མ་ནེ་གསུང་ཅེས་གསུང་རྒྱུ་མ་མང་པོ་ཡོད་དེ་ནོག། ད་ཏེ་མི་ཞུ་ཧ་ལ་ལེ། ཕྱོགས་ལ་ཏེ་ནེ་དག་ས་ང་ཏང་བྱང་ཆུབ་ལྗོན་ཤིང་བོ་བཞུགས་ཏེ་ཡོད་དེ་ནོག་པ། ཏེ་བྱང་ཆུབ་ལྗོན་ཤིང་ཡེ་ཏེ་ནེ་ཡོག་ག་ཏེ་ནེ་ང་ཏང་དག་ས་རྩ་ཚོང་པ་ཁྱི་གུ་བཀྲ་ཤིས་ཏེ་ནེ་ལམ་ནེ་ཕེབས་ས་ཅིག་ན་ལོ་དྲུག་དཀའ་བ་སྤྱད་དེ་ཕེབས་ས་ཅིག་ན་རྩ་ཚོང་པ་ཁྱི་གུ་བཀྲ་ཤིས་ཏེ་ནེ་རྩྭ་ཕུལ་ཏེ་ཏེ་སྔོ་ཞིང་འཇམ་པོ་ཏེ་རྩྭ་བོ་ཏེ་ནེ་རྡོ་རྗེ་ལྟ་བུ་ཅོས་ཏེ་ཏེ་ནེ་ཏེ་ཀ་ཀིར་ཀི་ལ་ས་ལ་མཛད་དེ་ཏེ་ནེ་ཏེ་རྩྭ་ཀུ་ཤའི་སྟེང་ང་མཛད་དེ་ཏེ་ནེ་ཏེ་ཁེ་ཏོག་ག་ཏེ་ནེ་ཐོ་རངས་སུ་མངོན་པར་རྫོགས་པ་སངས་རྒྱས་པའི་གནས་ཡིན་པ་ན་ཏེ་ནེ་རྡོ་རྗེ་གདན་ཞུས་ཏེ་ད་རྩ་ཚོང་པ་ཁྱི་གུ་བཀྲ་ཤིས་རྩྭའོ་ཏེ་ནེ་རྡོ་རྗེ་ལྟ་བུའི་རྩྭ་ཙོགས་ཅོས་ཏེ་ཟུག་ག་ཀིར་ཀི་ལ་སྟེང་ང་མཛད་དེ་ཏེ་ནེ་ཏེ་ཀ་ནེ་མཚན་ཐོགས་ཏེ་ཨིན་ཞུ་ཁན་ཅིག་དང་ཧ་ལ་ལེ། ཏེ་ནེ་ཡང་བྱང་ཆུབ་ལྗོན་ཤིང་ངི་འོ་དག་ས་ང་ཏང་བོ་དྷི་ད་བྱང་ཆུབ་ལྗོན་ཤིང་བོ་ཏེ་ནེ་དག་ས་རྡོ་རྗེ་གདན་ནི་མཆོད་རྟེན་ནི་སང་སྔོན་ལ་ཡོད་ཀྱག་ཞུ་ནོག། མཆོད་རྟེན་བོ་མ་བཞེངས་པའི་སྔོན་ལ་བྱང་ཆུབ་ལྗོན་ཤིང་ཡོད་ཀྱག་པ་ཁོ་ཡོང་དགོས་པ་ཅི་ཞུ་ན། འོ་ཏེ་བྱང་ཆུབ་ལྗོན་ཤིང་བོ་བྱང་ཆུབ་ལྗོན་ཤིང་ཡི་ཡོག་ག་ཏེ་ནེ་རྡོ་རྗེ་ལྟ་བུའི་ཏིང་ངེ་འཛིན་ལ་བཞུགས་པ་སང་ཏེ་བོ་ཏེ་ནེ་རྡོ་རྗེ་གདན་ཐོགས་ཁན་ཅིག་དང་ཡང་བྱང་ཆུབ་ལྗོན་ཤིང་གི་འོག་ག་ཏེ་ནེ་ཡོག་གི་ཏེ་ནེ་ས་གཞི་ཡོད་ཟེར་ནོག་ཧ་ལ་ལེ། ཏེ་ས་ཀྱད་པོ་ཞུ་ནོག། ཏེ་ནེ་རྡོ་རྗེ་རྒྱ་གྲམ། རྡོ་རྗེ་རྒྱ་གྲམ་ཟེར་ན་དག་ས་ང་ཏང་ཨིང་ལིཤ་ན་ཀྲོས་བཛྲ་ཞུ་ནོག་པ། རྡོ་རྗེ་འོ་ཟུག་ག་ནོལ་ཁན་ཙོགས་ལ་གྲུ་བཞི་ཡོད་པ། རྡོ་རྗེ་རྒྱ་གྲམ་ཏེ་ནེ་དཔག་ཚད་ཕེད། ཏེ་ནེ་རྒྱ་ཁྱོན། དཔག་ཚད་ཕེད་དེ་རྒྱ་ཁྱོན་ཟེར་ན་རྒྱ་ཁྱོན་ཟེར་ཅེས་དོན་དག་པོ་ང་ཏང་ཨེ་རི་ཡ་ཞུ་བ་མི་རུ་བ། དཔག་ཚད་ཕེད་དེ་རྒྱ་ཁྱོན་ལ་ཡོད་པ་ཏེ་ནེ་འོ་ཏེ་ས་ཀྱད་པ་ཏེ་ཀ་བཞུགས་སའི་ས་ཀྱད་པ་ཏེ་ནེ་ཡ་ནི་རྡོ་རྗེ་གདན་རྡོ་རྗེ་གདན་ཏེ་ནེ་གསུངས་ཏེ་ཨིན་ནོག་ཞུ་ཁན། ཀ་བོ་ཏེ་ནེ་ང་ཏང་དག་ས་སཾསྐྲྀཏ་ལ་བཛྲ་ས་ན་ཞུ་བ་མི་རུ་བ། བཛྲ་ས་ན་བོ་སཾསྐྲྀཏ་ན་ཞུ་ནོག་པ། འོ་ཏེ་བོ་ནེ་ཏེ་ནེ་ཏེ་ཀ་ནེ་ཏེ་ནེ་རྡོ་རྗེ་གདན་ཞུ་ཁན་བོ་ཏེ་ཟུག་ག་ཐོགས་ཏེ་མོལ་ཁན་ད་གཉིས་ཡོད་དེ་ནོག། ཅིག་ཅིག་ས་ཚོང་པ་ཀེའུ་བཀྲ་ཤིས་ས་བོ་དང་གཉིས་པ་བོ་ཏེ་ནེ་སྐྱིལ་ཀྲུང་ང་བཞུགས་སའི་ཏེ་ནེ་ཏེ་ཡོག་ག་ཏེ་ནེ་བྱང་ཆུབ་ལྗོན་ཤིང་ངི་ཡོག་ག་ཏེ་ནེ་ས་གཞི་བོ་འོ་ཟུག་ག་ཕྱོགས་བཞི་ཡ་ཏེ་ནེ་རྡོ་རྗེ་རྒྱ་གྲམ་གྱི་ཚུལ་དུ་དཔག་ཚད་རྒྱ་ཁྱོན་འོ་ཟུག་ག་ཁྱབ་སྟེ་ཡོད་ཁན་བོ་ཏེ་ནེ་ང་ཏང་རྡོ་རྗེ་གདན་ཞུ་སྟངས་ཅིག་ཏེ་ཟུག་ག་ཡོད་དེ་ནོག། ད་ཏེའི་སྟིང་ནེ་ཏེ་ནེ་དག་ས་ང་ཏང་རྡོ་རྗེ་གདན་ནི་ད་སྒྲོལ་མ་གསུང་བྱོན་ཞུ་ཁན་དང་། ཏེ་ནེ་དག་ས་ང་ཏང་དུས་འཁོར་རི་ཏེ་ནེ་ང་ཏང་དཀྱིལ་འཁོར་དང་། ཏེ་ནེ་ཏེ་ཀ་ཧ་ཧ་བཀོད་པའི་དུར་ཁྲོད་ཞུ་ཁན་བོ་དང་། ཏེ་ནེ་དག་ས་ སངས་རྒྱས་སི་ཏེ་ཀ་ཡང་ཏེ་ང་ཏང་དག་ས་ཐང་ཙོགས་སྤང་ཆེན་མོ་ཞིག་མི་རུ་བ་ཏེ་ཀ་ཏེ་ནེ་སངས་རྒྱས་ཀྱི་ཏེ་ནེ་རྩྭ་བོར་ར་མཛད་ཁན་དང་ཏེ་ནེ་དག་ས་ཀླུའི་རྒྱལ་པོའི་ཏེ་ནེ་ཀླུའི་ཅིག་ག་ཞག་མ་བདུན་ཏེ་ཀ་བཞུགས་ཁན་དང་ཏེ་ནེ་ཏེ་ཚང་མ་ཏེ་དག་ས་ཏེ་རྡོ་རྗེ་གདན་ནི་ཏེ་ནེ་བྱང་ཕྱོགས་ལ་ཕྱོགས་ཀུན་ལ་ཏེ་མཆོད་རྟེན་མ་མང་པོ་ཞིག་ཡོད་ཀྱག། དགྲ་བཅོམ་པའི་ཏེ་ནེ་དགྲ་བཅོམ་པ་མང་པོ་ཞིག་གི་གདུང་རྟེན་དང་ཏེ་ཚང་མ་ད་ངས་ཚིར་ཚིར་བཅོས་ཏེ་དག་ས་ཡི་ཀ་ང་ཏང་མང་པོ་ཞིག་སྐྱོད་དོག། ཚིར་ཚིར་བཅོས་ཏེ་ཏེ་ནེ་ཀུ་ལེ་ཞུན། ཏེ་ནེ་ངེ་རང་ཨ་ཏི་ཀ་ནེ་ཐུགས་ཕན་ཧྲན་ཏེ་སོ་ཅེས་སི་རེ་བ་ཡིན། ཏེ་ནེ་ཐུགས་རྗེ་ཆེ། ཡང་ཡིན་ན་ང་ནོར་འཁྲུལ་ཡོང་སྲིད་ཅེས་ཡིན་ནོག། སྐྱོད་པ་སང་ནོར་འཁྲུལ་ཡོད་ན་ཏེ་ནེ་ང་མཁས་དབང་གུན་ནི་ཡུ་ཡང་དག་ཞུ་མཛད། ཡིན་ན་ཡང་ད་ངས་ཡི་རྡོ་རྗེ་གདན་ནི་ཏེ་ནེ་ལོ་རྒྱུས་པོ་ཏེ་ནེ་བདེན་པ་མཁས་དབང་དགེ་འདུན་ཆོས་འཕེལ་དང་ཏེ་ནེ་ཁ་ཅིག་ནི་ངས་ཏེ་ནེ་དག་ས་རྒྱ་ནག་གི་དགེ་སློང་ཏེ་ནེ་ཧེ་ཝེན་སང་ངི་ཏེ་ནེ་ཆོས་འབྱུང་བཞི་ཡི་བོར་ཏེ་ད་ཏེ་བོ་ང་ལ་སློབ་སྦྱོང་ཅིག་བཅོས་ཏེ་ཏེ་ལྟས་ཀ་ནེ་ཏེ་ནེ་ཡིད་དུ་ཡོད་ཁན་ཙོགས་ཤིག་གི་ཞུས་ཏེ་ཡིན། ད་རུང་ཡི་ཀ་ཆོས་འབྱུང་ཏཱ་ར་ནཱ་ཐའི་ཡོད་དེ་ནོག། ཏེ་ནེ་ཕྱག་ལོ་ཙཱ་བའི་ཡོད་དེ་ནོག། ན་ཤད་ད་ཏེ་ཚང་མ་ཏེ་ནེ་ང་ཏང་ཞུས་ཏེ་མ་ནེ་ཅང་ཚར་ཅེས་ཤིག་མི་རུག། ཏེ་ན་སོང་པ་ཏེའི་སྟིང་ནེ་ཡང་ང་ཏང་དག་ས་ཏེ་ནེ་ཕྱག་མཆོད་བཞེས་དཔལ་ཚོགས་བཞུགས་ཁན་བོ་ཏེ་རྡོ་རྗེ་གདན་ལ་ཕེབས་ཟ་ནེ་ཏེ་ནེ་ལྷ་ཁང་གུན་ཏེ་ཟ་ནེ་ཡང་མ་ནེ་དར་རྒྱས་སྐྱོད་དེ་ཏེ་ནེ་དགེ་སློང་300་རེ་རྒྱུན་དུ་སྐོམ་གཉེར་ལ་བཞུགས་ཏེ་འདུག་བཞུགས་ཁན་དང་ཏེ་ཟུག་མ་མང་པོ་རེ་ཡང་གསུང་ང་མཛད་དེ་འདུག། ད་ཏེ་ཕྱིས་སུ་ཡིན་ནོག་སྟིང་ནེ་ལེ། སྐྱོད་པ་སང་འོ་ད་འོ་ཏེ་རྡོ་རྗེ་གདན་ནི་ད་རུང་ཅི་གེ་སྐོར་བོ་ཚང་མ་དག་ས་ང་ཏང་ཏེ་ནེ་ཞབས་རྗེས་ཡོད་དེ་ནོག། ཞབས་རྗེས་ཆ་ཁ་ཅིག་ཡོད་དེ་ནོག། ཏེ་ཞབས་རྗེས་སི་སྐོར་བོ་ཏེ་ནེ་ངས་སྟིང་ནེ་ཞུ་ཅེས་སི་བརྩོན་འགྲུས་ཅོ་ཡིན། ཇུ་ལེ། ཐུགས་རྗེ་ཆེ།